ଭାତ ପଖାଳ ଖିଆ ହେବ। ମୁଁ ଦୋକାନରୁ ଏବେ କାମ ସାରିକି ଆସିଲି। ଆଉ ସାଙ୍ଗମାନେ, ଦେଖନ୍ତୁ, ଏଠି ମୁଁ ଝାଡ଼ୁ ମାରିକି ପରିଷ୍କାର କରିଦେଇଛି। ଏଇଠି ବସିକି ଆମର ଖାଇବା। ଆଉ ସାଙ୍ଗମାନେ, ଭାତ ବାଢ଼ା ହେଉଛି ଏବେ, ଭାତ ବାଢ଼ିକି ଆଣିବେ, କାହିଁକିନା ଥଣ୍ଡା ଲାଗୁଛି, ବାହାରେ ନ ବସି ଖାଇଲେ ପଖାଳ ଖାଇ ହେବନି, ବହୁତ ଜୋର ଥଣ୍ଡା ଲାଗୁଛି। ଆଉ ସାଙ୍ଗମାନେ, କିସ କିସ ଆଣୁଛନ୍ତି ମୁଁ ଆପଣମାନଙ୍କୁ ଦେଖାଉଛି, ଖାଇବାର କିସ କିସ ହେଇଛି ଆମର ଆଜି। କହୁଛନ୍ତି ସ୍ପେଶାଲ ତରକାରୀ ହେଇଛି, ଦେଖିବା ସାଙ୍ଗମାନେ କିସ ସ୍ପେଶାଲ ତରକାରୀ କରିଛନ୍ତି। ଦେଖନ୍ତୁ ସାଙ୍ଗମାନେ, ବିଲ ଶୁଖୁଆ, ଆମର ବିଲ କରାଣ୍ଡି ଶୁଖୁଆ ଚଡ଼ଚଡ଼ା, ତା ସାଙ୍ଗରେ ଆଳୁ ପୋଟଳ ଝୋଳ, ଆଉ ସାଙ୍ଗରେ ଲୁଣ ନେଇକି ଆଇଲେ। ଏଇକି ଆମର ଦେଇକି ଖାଇବା ଆଜି ଭାତ। କେମିତି ଟେଷ୍ଟ ଲାଗୁଛି ମୁଁ ଆପଣମାନଙ୍କୁ ଜଣାଉଛି ଭିଡ଼ିଓରେ। ଆଉ ଭଲ ଲାଗିଲେ ସାଙ୍ଗମାନେ, ଫଲୋ ନିହାତି ସବସ୍କ୍ରାଇବ୍ କରନ୍ତୁ, ଛୋଟ ଭାଇଟାକୁ ନିହାତି ହେଲ୍ପ କରିବେ ସାଙ୍ଗମାନେ, ଯେଉଁମାନେ ଦେଖ। ଆଉ ସାଙ୍ଗମାନେ, ଦେଖନ୍ତୁ ଆମର ବିଲ ଶୁଖୁଆ ଚଡ଼ଚଡ଼ା, ତା ସାଙ୍ଗରେ ପୋଟଳ ଝୋଳ, ଆଉ ସାଙ୍ଗମାନେ ଶାଗ ଭଜା। ଆଉ ସାଙ୍ଗମାନେ, ଖାଇକି ଦେଖିବା ଟେଷ୍ଟ କେମିତି ହେଇଛି ଆମର ବିଲ ଶୁଖୁଆ। ବିଲ ଶୁଖୁଆ ସାଙ୍ଗମାନେ, ତା ସାଙ୍ଗକୁ ଶାଗ ଭଜା। ବଢ଼ିଆ ଲାଗୁଛି ଆଉ ଟେଷ୍ଟ ବୋବାଲ ହେଇଛି ସାଙ୍ଗମାନେ। ବିଲ ଶୁଖୁଆ ସାଙ୍ଗେ ଚଡ଼ଚଡ଼ା ଆଳୁ ସାଙ୍ଗରେ ପଖାଳ ହେଇଛି ତ ଭାତ ଖାଲି ସାଙ୍ଗେ ସାଙ୍ଗେ ଖାଇ ଦେଇଥିବ, କିଛି ତରକାରୀ ଲାଗିବନି, ଯେମିତି ଶୁଖୁଆ ଦେଇକି ଖାଇଦେବେ, ଏତେ ବଢ଼ିଆ ଟେଷ୍ଟ ଲାଗୁଛି। ଆଉ ସାଙ୍ଗମାନେ, ଭଲ ଲାଗିଲେ ଗୋଟେ ସବସ୍କ୍ରାଇବ୍, ଫଲୋ ନିହାତି କରିବେ। ଆଉ ସାଙ୍ଗମାନେ, ଛୁଆ ଏଇନା ଆମର ଉଠିଲା, ଉଠିକି ତାର ବସିଛି, ଉଠେଇ ଆଣିଲେ ତ ଖାଇତେ ବି ଦଉନି ସାଙ୍ଗମାନେ, କେମିତି ବସିଛି ଦେଖନ୍ତୁ ସାଙ୍ଗରେ। ଏ ଯେମିତି ମାଙ୍କଡ଼ ସାଙ୍ଗମାନେ ଦେଖିଛନ୍ତି, ତାଙ୍କର ଦେହରେ ଏମିତି ଝୁଲିଛନ୍ତି ଛୁଆ, ସେଇ ଟାଇପ୍‌ର ଆମର ଏଇ ଛୁଆଟା ବସିଛି। ସକାଳୁ ଉଠିଲା ମାନେ କେଁ କାଁ କେଁ କାଁ। ପେନ୍ଥି ମାଙ୍କଡ଼ ଦେଖିଛ ତ, ସେ ମାଙ୍କଡ଼ ଯେମିତି ଝୁଲି ରୁହନ୍ତି ଛୁଆ, ଇଏ ବି ଆମର ସେଇ ରକମ ଝୁଲି ରହିଛି। ଜମା ଉଠିକି ଯିବନି, କାନ୍ଦୁଛି କେଁ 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 କେଁ।